ໄປ ຄົມໄປ ເພາະວ່າຊ່ວງນີ້ເຮົາຕ້ອງເອົາເຂົ້າລະ. ຄັນປ່ອຍໃຫ້ອອກຫຼາຍກວ່ານີ້ຫັ້ນ ຕອກບໍ່ເຖິງ ຕອກສັ່ງຊິບໍ່ເຖິງ ຕອກສັ່ງມັນຈຳກັດ ທັງສານທັງຄົມ. ຂ້າມສາມ ລອດສອງ ປອກຫ້າເດີພີ່ນ້ອງ ຂອງປອກຫ້າໜ່ວຍທີສອງ ໜ່ວຍທີແລກແລ້ວໄປລະ. ໜ່ວຍທີແລກມັນເອົາອອກຫຼາຍກວ່າໜ່ວຍນີ້ ມັນໄດ້ຕໍ່ຕອກສັ່ງເປັນບາງເສັ້ນ ບໍ່ເຖິງ ແຕ່ວ່າໜ່ວຍນີ້ຄິດວ່ານະ ຊິບໍ່ໃຫ້ໄດ້ຕໍ່ ກະເລີຍເລີ່ມເອົາເຂົ້າເລີຍ. ໜ່ວຍແລ້ວນີ້ມັນອອກໄປຫຼາຍແລ້ວ ມັນເອົາເຂົ້າ ມັນເຂົ້າໄດ້ຢູ່ ແຕ່ວ່າມັນຍັງບໍ່ເຖິງ. ຂ້າມສາມມາແລ້ວກໍລອດສອງ ກໍມາຂ້າມສາມລອດສອງອີກລອບໜຶ່ງ. ມັນກໍຈັດໄປນຳເລື້ອຍໆ ຕອກມັນ ຕອກສັ່ງມັນ. ສານຍາມມື້ຄືນ ຍາມມື້ເວັນມັນບໍ່ຄ່ອຍມີເວລາ. ເຮົາສານໄປ ບັດເຮົາຊິຈັດເຂົ້າ ເຮົາກໍຄົມລົງ ຊິຄົມຕອກສັ່ງມັນລົງ. ແຕ່ວ່າຄັນເອົາເຂົ້າເລັວຫຼາຍກໍບໍ່ເປັນຕາເບິ່ງອີກເດ້ ຕ້ອງໃຫ້ມັນເຂົ້າເລີ່ມໆເຂົ້າໄປ ມັນຄ່ອຍຊິເປັນຕາເບິ່ງ ຄ່ອຍຊິສະເໝີ. ຄັນເຮົາເອົາເຂົ້າປັບໂລດນີ້ກໍເຂົ້າໄດ້ຢູ່ ແຕ່ວ່າຫາງຂອງມັນຊິບໍ່ເປັນຕາເບິ່ງ ມັນຊິປຸ້ງເປັນຈັ່ງໃດບຸ ເປັນບໍ່ເລິງ ບໍ່ເລິງກັນດີນະ. ຊົງມັນ ຂ້າມສາມລອດສອງ ນີ້ ມາຢູ່ທາງກາງ ມາເປັນເສັ້ນກາງ ຂ້າມສາມລອດສອງອີກ. ກັບຄືນມາຈັບເສັ້ນຫຼັງ ກໍຂ້າມສາມລອດສອງ ຄົມໄປນຳເລື້ອຍໆ. ຈົນໄປເປັນເສັ້ນໜ້າແລ້ວ ເຮົາກໍປ່ອຍໄວ້ ກັບຄືນມາຈັບເສັ້ນຫຼັງ. ສຳລັບຜູ້ທີ່ເພິ່ນສົນໃຈຢາກເຮັດເປັນ ແຕ່ວ່າເພິ່ງຊິເຂົ້າມາໃໝ່ ເພິ່ນເຂົ້າມາເບິ່ງໃໝ່ ກໍເຂົ້າໃຈຕາມນີ້. ສຳລັບຊຸມທີ່ເພິ່ນເກັ່ງແລ້ວກະ ເພິ່ນບໍ່ໄດ້ຍາກ ຊຸມນັ້ນ. ບາງຄົນເພິ່ນຈົນເຮັດຂາຍໄດ້ລະພີ່ນ້ອງ. ນີ້ຕອກມັນໂຄ້ງເຂົ້າໄປແລ້ວມັນຊິຢູ່ປະມານນີ້. ແຕ່ນີ້ກໍຢາກຫວຸດຫວິດທາງນັ້ນພຸ້ນລະນີ້ ບໍ່ຢາກເຖິງດີພຸ້ນລະ. ຕອກສານເຮົາກະໃສ່ຕອກແຂງເຕີບຊ່ວງນີ້. ຊ່ວງເຮົາຊິເອົາເຂົ້ານີ້ ຕອກສານນີ້ຕ້ອງແຂງຈັກໜ່ອຍ ເພາະວ່າຕອກສັກມັນແຂງຢູ່ແຫຼະ. ຄັນຕອກສານບໍ່ແຂງນີ້ ມັນຊິບໍ່ສູ້ຕອກສັກ ມັນຊິບໍ່ເຂົ້າ. ຕ້ອງໃສ່ຕອກສັກແຂງໆ ໂອ້ ຕອກສານແຂງໆ ໃຫ້ມັນສົມດຸນກັນ. ໂດຍສະເພາະຂຶ້ນມາຊ່ວງນີ້ນີ້ ຕອກສັກມັນກະຫ່າງ. ຈັດໄປນຳເລື້ອຍໆ. ລາຍປອກຫ້າ ກະບະມືດ. ຄັນເຮົາເຮັດໄມ້ຂັດກົ້ນມັນແຂງນີ້ ແຈມັນກະຊິຂຶ້ນດີນີ້ ແຈມັນຊິແຫຼມດີ. ເວລາເຮົາປຸກແຈມັນກະຊິແຫຼມດີ ງາມ. ຄັນເຮົາເຮັດໄມ້ຂັດກົ້ນອ່ອນນີ້ ແຈບໍ່ຢາກຂຶ້ນ ແຈມັນຊິເປັນມຸມໆຈັກໜ່ອຍ ກະບໍ່ຄ່ອຍປານໃດ. ນີ້ບໍ່ເຖິງ ຕ້ອງຕໍ່ ຕໍ່ກໍໄດ້. ໃນຫ້ອງກໍຮົກໆ ພີ່ນ້ອງ ຮົກຂວດນ້ຳ ຍັງບໍ່ທັນໄດ້ເກັບລົງໄປ. ນ້ຳເອົາມາໄວ້ກິນຢາ ກິນຢາປະຈຳ. ໜ່ວຍທີສອງເດີພີ່ນ້ອງ ຊຸດນີ້ ຂອງໜ່ວຍທີສອງ. ດີເຕີບຢູ່ດອກ ອອກຫຼາຍ ຢ້ານແຕ່ຕອກສັ່ງມັນບໍ່ເຖິງ ໄດ້ຕໍ່ແລ້ວມັນ ຄັນໄດ້ຕໍ່ຕອກແລ້ວມັນຄ້ານ ໄດ້ຕໍ່ເປັນບາງເສັ້ນ ເສັ້ນໃດເຖິງແລ້ວກໍບໍ່ໄດ້ຕໍ່. ເອົາ ສຳລັບຄລິບນີ້ກໍໃຫ້ພີ່ໃຫ້ນ້ອງເບິ່ງ ສານປອກຫ້າ ສານປອກຫ້າກຳລັງບັງຄັບໃຫ້ມັນເຂົ້າ ສານໄປກໍຄົມໄປຈັ່ງຊີ້ລະ. ຕອກສັ່ງກໍແຂງໆຈັ່ງຊີ້ລະ ຕອກສານກໍຕ້ອງແຂງໆຄືກັນ ມັນຈັ່ງຄ່ອຍຊິເອົາຢູ່. ເຮົາສານອອກມາແລ້ວມັນກໍຄ່ອງນີ້ ມັນຊິແຂງ ຄົມບໍ່ຢາກລົງພຸ້ນລະ. ສຳລັບຄລິບນີ້ກໍໃຫ້ພີ່ນ້ອງເບິ່ງສ່ຳນີ້ສາກ່ອນ. ຄລິບຕໍ່ໄປກໍຕິດຕາມຕໍ່ໄປເດີພີ່ນ້ອງເດີ. ຕິດຕາມເບິ່ງວ່າຂອງໜ່ວຍນີ້ມັນຊິອອກມາຊົງໃດ. ສຳລັບຄລິບນີ້ກໍຂໍຈົບໄວ້ພຽງແຄ່ນີ້. ສະຫວັດດີຄັບ.